ຝົນຢຸດກະແດດແຈ່ມພີ່ນ້ອງເອີຍ ຝົນຕົກ ຝົນຕົກທັງຄືນ ຮອດແຕ່ຢຸດດຽວນີ້ ຢາກອອກໄປຫາເຫັດກໍໄປບໍ່ໄດ້ ຄາຝົນ. ຝົນຢຸດປຸດ ແມ່ນ້ອງບອຍເດີນທາງປັບພີ່ນ້ອງ. ສະບາຍດີເດີຈ້າ ທຸກຜູ້ທຸກຄົນ ສະບາຍດີຍາມເຊົ້າຈ້າ. ສະບາຍດີພີ່ນ້ອງ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າ. ໜ້າແມ່ນ້ອງບອຍແລ້ວ ເບິ່ງແດ່ ມັນຊິໄດ້ຫວ່ານຢູ່ພີ່ນ້ອງ. ຝົນຕົກ ຝົນຕົກພີ່ນ້ອງຈ້າ ຝົນຕົກທັງຄືນ ຈົນຮອດແຕ່ຢຸດດຽວນີ້. ບໍ່ແມ່ນ 8 ໂມງເຊົ້າແລ້ວບໍ່ເຮີ້ຍ? ສວຍແລ້ວໄດ໋ນີ້ເນາະ. 8 ໂມງ 9 ໂມງແລ້ວແຫຼະ. ເຂົ້າປ່າພີ່ນ້ອງ ເຂົ້າປ່າຕໍ່ພີ່ນ້ອງຈ້າ. ຊິພໍ້ຊິໝານຫຍັງຕາມ ໂອ້ຍ ໄຮ່ນີ້ເຕັມເລີຍ ຕາມສອງເຖົ້າມາເດີຈ້າພີ່ນ້ອງ. ຊິພາໄປເບິ່ງໄປໝານ ຫຼືແນວໃດລະ? ບໍ່ແມ່ນເພິ່ນເອົາເບິດແລ້ວບໍ່? ຄາແຕ່ຕິດຝົນ. ໂດຍ ຕາມເຂົ້າປ່າເດີຈ້າ. ມາຮອດປ່າແລ້ວພີ່ນ້ອງຈ້າ. ຝົນກໍຍັງຢົດຕິ່ງໆຢູ່. ມາຮອດປ່າແລ້ວ ຊິພໍ້ຊິໝານຫຍັງບໍ່ມື້ນີ້ນໍ? ຊ່ອຍປ້າບົວຫາເດີພີ່ນ້ອງຈ້າ. ຊ່ອຍປ້າບົວແນມຫາເຫັດແດ່ເດີຈ້າ. ຫາເບິດສູ່ແນວເຫັດນັ້ນແຫຼະຈ້າ. ພໍ້ຫຍັງເອົາເບິດມື້ນີ້ ຂໍແຕ່ໃຫ້ພໍ້ເນາະພີ່ນ້ອງ. ດຽວປ້າບົວຂໍເວລາຍ່າງຫາກ່ອນເດີຈ້າພີ່ນ້ອງ. ພີ່ນ້ອງ ປ້າບົວວ່າຊິມາຊອກເບິ່ງໝ່ອງອັນເກັບເຫັດເຜາະມື້ວານ ແມ່ນ້ອງໂຊກມາກ່ອນແລ້ວຈ້າ. ໄດ້ບໍ່ ໄດ້ບໍ່? ຍັງມີເຫຼືອບໍ່? ປ້າບົວໄປເກັບເຫັດກໍບໍ່ບອກໂຊກວ່າ. ເອີຍ ສະບາຍດີພີ່ນ້ອງປ້ອງປາຍ. ແມ່ໂຊກມາອັນ ມາສ່ອງລຳອີກພີ່ນ້ອງ. ປ້າບົວກໍເລາະໂຄກເລາະຈົນທົ່ວແລ້ວ ບໍ່ເຫັນອີ່ຫຍັງ. ບໍ່ເຫັນບໍ່? ບ່ອນເພິ່ນເອົາເນາະ. ເອີ ມັນອອກນຳຕາພັງນີ້ແຫຼະເຮີ້ຍ. ເນາະ ເທົ່ານີ້ແລ້ວ. ແມ່ນ້ອງໂຊກກໍເລີຍມາສ່ອງລຳ. ບໍ່ອອກເພີ່ມອີກບໍ່? ແມ່ໃຫຍ່ໄອ້ໂຊກກໍແຂງແຮງ ແຂງແຮງ ຜູ້ຍັງມາຫາເຫັດໄດ້ຢູ່ພີ່ນ້ອງເອີຍ. ໄດ້ສອງດອກ ນັ້ນ ໄດ້ສອງດອກນະ. ເພິ່ນມາເກັບລຳປ້າບົວ. ມັນດິນຊາຍໃນນີ້ນັ້ນ ແລ້ວມັນ ຖ້າມັນອອກແລ້ວມັນຊິດອກບັກໃຫຍ່ ບັກໃຫຍ່. ປ້າບົວເລາະໂຄກກັນ ບໍ່ມີອີ່ຫຍັງພີ່ນ້ອງ ກໍເລີຍວ່າ ເອີ ໄປສ່ອງເບິ່ງເຫັດເຜາະລຳໝ່ອງເກັບ ແຕ່ບໍ່ໄດ້ເລາະບໍ່ຫ້ວຍນະເຮີ້ຍ. ອ້າວ ບໍ່ແມ່ນເຫັດປວກຂະຫຍາຢູ່ບໍ່ຊະ? ເອີ ຕົວະ ໃຜກໍຂຶ້ນໂຄກ. ບໍ່ແມ່ນເຫັດປວກເຕັມຢູ່ຫ້ວຍບໍ່ເນາະພີ່ນ້ອງ? ໄປຫາເລາະເບິ່ງ. ໄປບໍ່? ໄປ ໄປເນາະ. ຫາເລາະຫ້ວຍລົງທາງຫາງນາເອງພຸ້ນເນາະ. ບໍ່ເຫັນຫາໜໍ່ໄມ້ມາແກງຊຸມນະ. ເອົາບໍ່ເຮີ້ຍ? ຈັກແລ້ວ ວ່າຊິມາຫາເສີເຂົ້າເສີນ້ຳ ເພາະວ່າ ໂອ້ຍ ຝົນຕົກກໍຍັງຊິຫວ່ານຢູ່. ຢຸດສາກ່ອນຕິ. ຈັກນຳພະຍາວັນ. ພະຍາວັນລຸຍແລ້ວບໍ່ຢຸດ. ໃສ່ຫາເບິ່ງດູພີ່ນ້ອງ ແມ່ນ້ອງໂຊກເອົາເບິດຄັກອີ່ຫຼີບໍ່? ກໍແນວມັນອອກຕັ້ງແຕ່ໃນອັນແຄມຮ່ອງນ້ຳນີ້ເນາະ. ມັນອອກແຕ່ໃນແຄມຮ່ອງນ້ຳເທົ່ານັ້ນໃດ໋. ມື້ວານນີ້ກໍໄດ້ປ້າບົວເກັບກະ. ດຽວໆ ໃຫ້ປ້າບົວຍ່າງເລາະເບິ່ງກ່ອນເດີພີ່ນ້ອງ. ພີ່ນ້ອງມາເບິ່ງປ້າບົວ ເພິ່ນປ່ຽນແຜນແລ້ວພີ່ນ້ອງ. ຫາເຫັດກໍໄປອ້ອມປ່າອ້ອມໂຄກກໍບໍ່ພໍ້ພີ່ນ້ອງເອີຍ. ປ່ຽນແຜນຫາໜໍ່ໄມ້ພີ່ນ້ອງ ຫາໜໍ່ໄມ້ດີກວ່າ. ບາງເທື່ອພໍ້ເຫັດປວກຈະໄດ້ກໍ່ໜໍ່ໄມ້ເນາະ. ເອົາໃໝ່ ເອົາໃໝ່. ນີ້ ຫາກໍໄດ້ສອງຕານ້ອຍໆ ພີ່ນ້ອງເອີຍ. ປ່ຽນແຜນ ປ່ຽນແຜນພີ່ນ້ອງจ๋າ. ໄປ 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 ເລາະກໍໄຜ່ເພື່ອພໍ້ເຫັດປວກບາດນີ້. ເອົາແຜນໃໝ່ ບໍ່ຂຶ້ນໂຄກແລ້ວ. ໄປ. ພຸ້ນ ນາກັບພີ່ນ້ອງ ວ່າຊິຫວ່ານນະພີ່ນ້ອງ ມັນເປັນຕາຫວ່ານຢູ່ບໍ່ພຸ້ນ ນ້ຳນັ້ນເຕັມທີ່ເຕັມແດນ ວ່າຊິເຊົາກໍບໍ່ເຊົາພີ່ນ້ອງ. ມື້ຄືນນີ້ຍັງຕົກມາອີກ ຕອນນີ້ກໍຝຸ່ນຍັງຮົ່ວຢູ່ທ້ອງຟ້ານະ ພຸ້ນ ໂງ່ນຝຸ່ນແລ້ວນີ້ພີ່ນ້ອງ ຕົກແລ້ວກໍຮ້ອນອີກຄືເກົ່າ. ລຸຍແໜງໜໍ່ໄມ້ແລ້ວພີ່ນ້ອງ ບໍ່ພໍ້ເຫັດແລ້ວ ລຸຍແໜງໜໍ່ໄມ້ແລ້ວ ເນຍ ໂອ້ ພໍດີແກງ ພໍດີແກງເລີຍນະ ແໜງນີ້ນະ ເບິ່ງແດ່ນີ້ ງາມແທ້ ແກງສູ່ນ້ອງບິກນ້ອງບອຍກິນດີກວ່າ ບໍ່ໄດ້ເຫັດກັນເນາະພີ່ນ້ອງ. ຫັກໄປເດີເຖົ້າ ຫັກໄປກ່ອນ ໃຫ້ຂ້ອຍຫາສ່ອງເບິ່ງເຫັດໄປນຳ ເທື່ອຟຸກເນາະພີ່ນ້ອງ. ໃຫ້ ໃຫ້ເຖົ້າ ເຖົ້າ ເຖົ້າ ຂ້ອຍຟຸກອີ່ຫຼີເຖົ້າ ຂ້ອຍຟຸກອີ່ຫຼີ ຂ້ອຍພໍ້ເຫັດຂອນຂາວ ແກງໃສ່ໜໍ່ໄມ້ເນາະພີ່ນ້ອງ ນີ້ຍັງງາມໆເລີຍ ເຫັດຂອນຂາວ. ໂອ້ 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 ງາມແທ້ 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 ເນຍ ດອກອ່ອນໆ ພໍດີເລີຍ ແກງໃສ່ໜໍ່ໄມ້ເນາະພີ່ນ້ອງ. ພໍ ເອົາໄວ້ໃຫ້ເພິ່ນໃຫຍ່ ຄັນເພິ່ນຊິໃຫຍ່ ສູນເພິ່ນແລ້ວ ແລ້ວເພິ່ນຊິໃຫຍ່ຢູ່ບໍ່ເນາະ ບໍ່ໃຫຍ່ກໍຢ່າເນາະ. ແນ່ ມັນມີເທົ່ານີ້ບໍ່ຂອນ ເຮັດໃຫ້ປ້າບົວຢາກຫາເຫັດຂອນອີກຊະແຫຼະ. ໝູ່ກໍຄືໄດ້ເກັບເຫັດປວກ ເຈົ້າໄປຫາຄືບໍ່ພໍ້ເຫັດປວກ ກະແຖວນີ້ກະໝ່ອງມັນເຄີຍອອກຢູ່ໃດ໋ ເຫັດປວກກະພີ່ນ້ອງເອີຍ. ງອດໜ້າ ງອດໜ້າ ງອດໜ້າບໍ່ເຮີ້ຍ ເບິດແລ້ວບໍ່ແໜງ ແໜງງາມໆ ແໜງນ້ອຍໆ ແໜງນ້ອຍໆ ກໍບໍ່ເນາະ. ຫາໜໍ່ໄມ້ມາແກງສອງເຖົ້າ ແກງທ່ຽງເນາະພີ່ນ້ອງ ດົນແລ້ວໄດ໋ ດົນຫຼາຍມື້ເຕີບແລ້ວໄດ໋ ບໍ່ໄດ້ກິນແກງໜໍ່ໄມ້ ຍັງແໜງໜຶ່ງ. ມາເບິ່ງພີ່ນ້ອງ ປ້າບົວກຳລັງຊິເອົາໜໍ່ໄມ້ໃຫຍ່ລາວ. ໂອ້ ໃຫຍ່ຈັ່ງໃດເດ້ ໃຫຍ່ຈັ່ງໃດເດ້ ຢູ່ຍາກແທ້. ເອົາ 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 ຢູ່ກີດໆ ຊິໄດ້ຢູ່ບໍ່ລະ ຢູ່ໃນຜູ້ພີ່ນ້ອງ ເລິກອີ່ຫຼີ. ເອົາ ເອົາ ເອົາໃຫ້ໄດ້ ເອົາໃຫ້ໄດ້ ນັ້ນໆ ຊິຫງາຍຫຼັງແລ້ວ. ທັງງັດ ທັງງັດ ນີ້ ເອົາມາລຸ້ນບັດນີ້ ປ້າບົວຊິຈົກເອົາບັດນີ້ ນີ້ ໄດ້ແລ້ວເນາະພີ່ນ້ອງ. ວ້າວ ນັ້ນ ໜໍ່ໃຫຍ່ເຕີບເນາະພີ່ນ້ອງ. ບໍ່ໄດ້ເຫັດກໍມາໜໍ່ໄມ້ພີ່ນ້ອງເອີຍ ມື້ນີ້ນະ ແກງໜໍ່ໄມ້ຍາມທ່ຽງເນາະ. ໄປໆໆ ບໍ່ແນ່ເດີພີ່ນ້ອງ ເລາະກໍໄຜ່ນີ້ເຫັດປວກ ໄປເລື້ອຍໆ ເຈີເຫັດປວກເນາະ. ໂອ້ ເຫັນບໍ່ ໄດ້ເຫັດນຳໝາກ ເຫັດຫຍັງກໍຊິເອົາລະພີ່ນ້ອງເອີຍ ຫາເຫັດເນາະ ພໍ້ຫຍັງກໍແມ່ນເກັບໂລດ. ບໍ່ມີບໍ່ແຖວໆນີ້ເດ້ຊະ ແຖວເລາະເຫງົາ ບໍ່ມີໝູ່ບໍ່? ບໍ່ມີລະ. ເນາະ ເນາະ ເຖົ້າແລ້ວພີ່ນ້ອງເອີຍ ຝົນຕົກຮ່ຳໝົດຄືນເນາະ ມື້ຄືນນີ້ກໍໄດ້. ແນມມາແຕ່ໄກໆ ຄິດວ່າແມ່ນເຫັດປວກໂພນພີ່ນ້ອງເອີຍ ບໍ່ແມ່ນ ເຫັນເພິ່ນຢູ່ໃນໂພນນ້ອຍໆ ນຶກແຕ່ວ່າແມ່ນເຫັດປວກຊະແລ້ວ. ໂອ້ຍເນາະ ເລາະກໍໄຜ່ກະຫວັງຊິພໍ້ເຫັດ. ອ້າຍ ພີ່ນ້ອງຈ້າ ໄປຕໍ່ ນຳພໍ່ນ້ອງບອຍໄປຕໍ່ ໄປຕໍ່ຈົນກວ່າຊິພໍ້ບໍ່ພໍ່ບອຍ? ນ້ຳຫ້ວຍໄຫຼຫຼວດໆ ພີ່ນ້ອງເອີຍ ພຸ້ນ. ໂອ້ ໂອ້ ຖ້າແດ່ເຖົ້າ ຖ້າຂ້ອຍແດ່ ຂ້ອຍຢ້ານ ພີ່ນ້ອງ ບຸກປ່າຜ່າດົງ ບຸກປ່າຜ່າດົງ ກໍບໍ່ພໍ້ບໍ່ນໍ. ພໍ່ນ້ອງບອຍຫາໜໍ່ໄມ້ມາແກງ ສ່ອງເຫັດໄປນຳ ໄປເລື້ອຍໆ ພີ່ນ້ອງ ໄປເລື້ອຍໆ. ໂອ້ ນ້ຳ ນ້ຳກໍຝົນຕົກໃໝ່ມັນລະຂຸ່ນຕິນະເຮີ້ຍ ນ້ຳມັນໄຫຼລົງມາໂຮມກັນຢູ່ນີ້. ຂຶ້ນໄດ້ບໍ່ເຖົ້າ ຂຶ້ນໄດ້ບໍ່? ເຈົ້າຂຶ້ນໄດ້ ຂ້ອຍລະ ຂຶ້ນໄດ້ຄືກັນ. ເຈົ້າຂຶ້ນໄດ້ລະ ຂ້ອຍເດ້ລະ. ແລ້ວ ຄັນຫ້ວຍນ້ອຍໆເດ້ນີ້ ແຕ່ຫ້ວຍໃຫຍ່ມັນຊິເປັນຈັ່ງໃດ? ເອົາຂ້ອຍໄດ້ແມ່ ຂຶ້ນມາ ມາໂທລະສັບກ່ອນ. ມາພີ່ນ້ອງ ມາລຸ້ນປາບົວ ຂຶ້ນໄດ້ບໍ່ບາດນີ້? ປາໂຕ ຕະພັງນັ້ນກໍໄດ້ ເລິກຊັ້ນ. ເອົາ ບືນເຖົ້າບືນ ສູ້ໆ. ເອົາ ຂຶ້ນມາ ທາງໃດລະ? ໃກ້ຊິຮອດແລ້ວ ໃກ້ໄດ້ບໍ່ລະນີ້? ເອົາ ມືຈັບນີ້ ເອົາສຽມໃຫ້ຈັບພີ່ນ້ອງ ເອົາ ໂອ້ ເອີຍ ຄັກແນ່ ຄັກແນ່ ອັນຄວາມຢາກພໍ້ເຫັດພີ່ນ້ອງ. ພໍ່ນ້ອງບອຍຊິໄປເອົາຜັກອັນນັ້ນພີ່ນ້ອງ ຜັກຫຍັງ? ຜັກກະຕົງ ໂອ້ ງາມຂະໜາດ ກະຕົງ ເອົາ ໂອ້ ງາມ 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 ເອົາໂລດເຖົ້າ ເອົາໂລດ. ລູກຊາຍຈະບໍ່ນຳໄປຢູ່ແລ້ວບໍ່ນະ? ບໍ່ດອກເຮີ້ຍ ແມ່ນບໍ່? ສຽງລົດ ແມ່ນແຫຼະ ໂຕະ ໂຕະ ໄປ. ໂອ້ ຫາວລົງມາ ມາຊອມເອົາຢູ່ພີ້ ໂອ້ ງາມເດີນີ້ ຜັກກ້ານຕົງ ພໍ່ແມ່ເພິ່ນພາເອີ້ນ ຜັກກ້ານຕົງພີ່ນ້ອງ ປີໜຶ່ງເກີດເທື່ອໜຶ່ງ ນີ້ ອອກຫວານໆ ລົດຊາດພີ່ນ້ອງ ບໍ່ມີກິ່ນ ແຕ່ວ່າລົດຊາດຫວານ ບໍ່ມີກິ່ນເໝັນກິ່ນຊຸນດອກຈ້ະ. ແກງໃສ່ປາແຫ້ງເນາະ ສະໄໝອັນຍັງນ້ອຍ ອັນແມ່ປ້າບົວເພິ່ນເອົາໄປແກງໃຫ້ກິນ ແຊບ ຫວານ. ໂອ້ຍ ແມ່ນອີ່ຫຼີ ສຽງລົດນ້ອງບອຍ ໄປໄຖນາຊ່ອຍໝູ່ອີກແລ້ວໄດ໋ນີ້. ປະນ້ອງບິກໄວ້ຢູ່ເຮືອນອີກແລ້ວ. ກັບແລ້ວກໍໄດ້ ກໍໄດ້. ເອີ ລູກໄປແລ້ວ ເຮົາກໍເມືອແຫຼະ ທຳບິກຢູ່ຄົນດຽວ ຢ້ານລູກຄ້າເຜີມາ. ຄັນນ້ອງບອຍຢູ່ ຍັງວ່ານ້ອງບອຍເຮັດເປັນ ສາມາດຂາຍໃຫ້ລູກຄ້າໄດ້. ແຕ່ບິກຊີນະບໍ່ເຮັດເດ້ພີ່ນ້ອງເອີຍ ບໍ່ກ້າ ບໍ່ກ້າເຮັດ. ຖ້າເທີເຮັດ ເທີກໍຊິເປັນຢູ່ ເພາະວ່າເພິ່ນຊ່ອຍແມ່ມາຕະຫຼອດ ເຫັນແມ່ເຮັດຢູ່. ແຕ່ເທີບໍ່ກ້າເຮັດ ບໍ່ໝັ້ນໃຈ. ຂຸດຫຍັງເຖົ້າ? ຂຸດໜໍ່ໄມ້. ລົມດີແທ້ ເປັນຕາມີໜໍ່ເນາະ. ພໍແລ້ວບໍ່ຜັກອັນນີ້ນະ? ພໍແລ້ວ. ເອົາໄປຫຼາຍກໍກິນບໍ່ເບິດເນາະ. ເໝືອນໜໍ່ໄມ້ຊື່ໆ ພີ່ນ້ອງເອີຍ. ໄປແກງລວມເນາະ ບໍ່ໄດ້ແກງໃສ່ປາແຫ້ງ ເຮົາກໍແກງໃສ່ໜໍ່ໄມ້. ຊອມເດີເຖົ້າ ຂ້ອຍຊອງຫາແໜງໜໍ່ໄມ້ກ່ອນເດີ. ພີ່ນ້ອງ ຊອງຫາແໜງໜໍ່ໄມ້. ປ້າ ໂຕພີ້ແຮງງາມເຖົ້າ ພີ້ແຮງຍອດໃຫຍ່ພີ້ ມັນກຳລັງເກີດໜ້ານີ້ນະພີ່ນ້ອງ. ຫວິດແລ້ວກໍຫວິດໄດ໋ ຜັກອັນນີ້ນະ. ຫາເບິ່ງແໜງໜໍ່ໄມ້ກ່ອນເດີພີ່ນ້ອງຈ້າ. ໂດຍພີ່ນ້ອງ ກໍຊິໄດ້ອຳລາພາຈາກເມືອເຮືອນເມືອຊານແລ້ວເດີພີ່ນ້ອງຈ້າ. ເລາະປ່າບໍ່ໝານມື້ນີ້ເນາະ ບອກເລີຍວ່າບໍ່ໝານ ບໍ່ໝານເນາະ. ສອງເຖົ້າບໍ່ມີຄວາມໝານເລີຍ ແຕ່ກໍໄດ້ໜໍ່ໄມ້ມາແກງຢູ່ຈ້າພີ່ນ້ອງ. ນ້ອງພຸດດິ້ງກໍບໍ່ຫາຊ່ອຍ ໄດ້ໜໍ່ໄມ້ມາແກງທ່ຽງຢູ່ດອກຈ້າພີ່ນ້ອງຈ້າ. ອາດຊິໄດ້ອຳລາພາຈາກແລ້ວເດີຈ້າພີ່ນ້ອງຈ້າ. ຂອບບຸນຂອບຄຸນທີ່ເຂົ້າມາເບິ່ງມາຊົມຄລິບຂອງແມ່ບົວ ແມ່ນ້ອງບອຍເດີຈ້າເດີ. ຂໍໃຫ້ພີ່ນ້ອງທຸກຄົນຈົ່ງມີສຸຂະພາບແຂງແຮງ ລ່ຳລວຍ ລ່ຳລວຍ. ໄປແລ້ວຈ້າພີ່ນ້ອງຈ້າ. ສະບາຍດີ ບາຍບາຍ.